ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝ ܥܡ ܟܠܘܟܘܢ. ܘܒܚܕܝܐ ܝܘܚ ܕܐܘܦ ܐܕܝܘܡ ܥܡܘܟܘܢ ܝܘܚ ܓܘ ܚܠܩܬܢ ܥܝܕܝܬܐ، ܐܘܪܚܐ ܕܒܗܪܐ، ܒܐܬܝܐ ܝܠܗ ܩܬܘܟܘܢ ܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܚܘܪܙܢ ܕܐܕܝܘܡ ܩܛܦ ܠܢ ܗܡܙܡܬܐ ܕܡܪܝܐ ܕܒܐܡܪܐ ܝܠܗ ܥܠ ܦܘܡܐ ܕܢܚܘܡ ܢܒܝܐ ܓܘ ܣܦܪܐ ܕܬܠܬܐ ܓܪܓܐ ܕ5. ܒܐܡܪܐ ܝܠܗ ܡܪܝܐ ܨܒܐܘܬ: ܒܬ ܓܠܢ ܫܦܘܠܠܟ ܥܠ ܦܬܟ، ܘܒܬ ܡܚܙܢ ܠܡܠܬ̈ܐ ܫܘܠܚܝܘܬܟ، ܘܠܡܠܟܘ̈ܬܐ ܢܟܦܬܟ. ܡܘܚܒ̈ܝ، ܪܒܐ ܡܫܝܚܝ̈ܐ ܟܐ ܡܗܝܡܢܝ ܒܗܝܡܢܘܬܐ ܐܝܟ ܗܡܙܡܬܐ ܐܚܟܝ. ܟܐ ܡܩܘܚܝ ܘܡܟܪܙܝ ܒܘܬ ܗܝܡܢܘܬܐ، ܐܝܢܐ ܐܢܝ ܣܦܝܩܐ ܝܢܐ ܡܢܗ. ܩܐ ܗܕܟܐ ܡܟܪܙܢ̈ܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܣܒܒ ܐܢܝ ܕܗܕܟܐ ܝܢܐ، ܫܠܝܚ̈ܐ ܕܓܠܐ ܝܢܐ، ܘܦܠ̈ܐ ܦܟܝܠ̈ܐ، ܘܡܕܡܘܝܐ ܝܢܐ ܓܢܝܗܝ ܠܫܠܝܚ̈ܐ ܕܡܪܢ، ܘܠܝܬ ܥܓܝܒܘܬܐ، ܣܒܒ ܣܛܢܐ ܒܓܢܗ ܟܐ ܦܐܫ ܡܘܕܡܝܐ ܒܡܠܐܟܐ ܕܒܗܪܐ. ܒܣ ܠܐ ܝܠܗ ܡܢܕܝ ܓܘܪܐ ܐܢ ܐܘܦ ܚܠܡܬܟܪ̈ܗ ܦܝܫܝ ܡܘܕܡܝܐ ܒܚܠܡܬܟܪ̈ܐ. 2 ܩܘܪ̈ܢܬܝܐ ܩܦܠܐܘܢ 11، ܓܪܓܐ ܕ13 ܠ15. ܡܪܢ ܝܫܘܥ ܡܫܝܚܐ ܓܘ ܟܪܘܙܘܝܬܗ ܩܡ ܡܕܥ ܠܢ ܕܗܘ ܡܫܝܚܝܐ ܕܝܠܗ ܐܚܟܝ ܒܗܡܙܡܬܐ ܒܬ ܦܝܫܝ ܓܠܝܐ ܟܠܗ ܦܢܕ̈ܗ ܒܝܘܡܐ ܐܚܪܝܐ. ܐܝܟ ܕܡܘܕܥ ܠܗ ܒܘܬ ܕܗܘ ܪܓܐ ܠܐ ܡܗܘܡܢܐ ܕܫܩܠ ܠܗ ܙܘܙ̈ܐ ܕܡܪܗ ܘܚܫ ܠܗ ܘܛܘܡܪܗ. ܘܒܝܘܡܐ ܕܕܝܘܢ ܦܩܕ ܠܗ ܡܪܗ ܕܦܐܫ ܫܩܝܠܐ ܡܢܗ ܟܟܪܗ، ܘܦܐܫ ܦܘܠܛܐ ܠܒܕܪ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܒܪܘܚܐ ܕܣܦܘ̈ܬܗ ܒܬ ܡܡܝܬ ܠܒܝܫܐ. ܐܫܥܝܐ 11 ܓܪܓܐ ܕ4. ܐܕܝܘܡ ܝܘܡܐ ܡܘܚܒ̈ܝ، ܪܒܐ ܐܝܬܢ ܕܐܚܟܝ ܒܫܡܐ ܡܫܝܚܝ̈ܐ ܝܢܐ ܘܟܐ ܡܚܙܝ ܓܢܝܗܝ ܕܕܟܝ̈ܐ ܝܢܐ، ܘܐܢܝ ܪܚܩܐ ܝܢܐ ܡܢܗ. ܐܝܟ ܕܡܕܘܥܢ ܝܠܗ ܫܠܝܚܐ ܓܘ ܐܓܪܬܐ ܕܬܪܝ ܩܐ ܛܝܡܬܐܘܣ ܩܦܠܐܘܢ 3 ܓܪܓܐ ܕ5. ܘܪܒܐ ܟܐ ܡܚܙܝ ܓܢܝܗܝ ܒܗܡܙܡܝܬ̈ܐ ܕܝܢܐ ܛܒ̈ܐ ܘܩܕܝܫ̈ܐ، ܘܟܐ ܥܠܕܝ ܠܡܗܘܡܢ̈ܐ ܩܕ ܦܝܫܝ ܡܝܘܩܪ̈ܐ ܘܡܛܝ ܠܢܝܫܐ. ܐܝܢܐ ܠܐ ܝܕܥܝ ܩܕ ܒܝܘܡܐ ܐܚܪܝܐ ܝܕܥܢܐ ܕܟܠ ܒܬ ܓܠܐ ܠܟܠܝܗܝ ܪ̈ܙܐ ܘܚܘܫܒ̈ܐ ܕܠܒܐ، ܣܒܒ ܒܪܢܫܐ ܟܐ ܚܙܐ ܠܥܝܢܬ̈ܐ، ܐܝܢܐ ܡܪܝܐ ܟܐ ܓܫܩ ܠܠܒܐ. 1 ܫܡܘܐܝܠ 16 ܓܪܓܐ ܕ7. ܐܠܗܐ ܫܘܒܚܐ ܠܫܡܗ ܒܬ ܓܠܐ ܠܚܛܝܬ̈ܐ ܕܒܪܢܫܐ ܘܒܬ ܡܪܝܙ ܠܗܘܢ ܩܕܡܗ ܒܐܬܘܬ̈ܐ ܕܢܘܪܐ ܩܕ ܚܙܐ ܠܗܘܢ ܟܠ ܚܕ ܐܢܫܐ. ܘܒܬ ܐܡܪܝ: ܐܗܐ ܝܠܗ ܗܘ ܕܟܐ ܚܫܒܚ ܗܘܐ ܠܗ ܡܠܐܟܐ. ܘܟܬܒܐ ܡܕܘܥܢ ܝܠܗ: ܫܥܫ ܠܗܘܢ ܒܨܗܝܘܢ ܚܛܝ̈ܐ، ܕܒܩ ܠܗ ܪܬܪܬܐ ܠܚܢܦ̈ܐ. ܐܫܥܝܐ 33 ܓܪܓܐ ܕ14. ܪܒܐ ܡܢ ܕܐܢܝ ܟܐ ܡܕܥܝ ܒܘܬ ܓܢܝܗܝ ܕܝܢܐ ܐܢܫ̈ܐ ܡܗܘܡܢ̈ܐ ܒܐܘܪܚܐ ܕܟܪܘܙܘܝܬܝܗܝ، ܟܕ ܐܢܝ ܟܐ ܕܡܝ ܠܙܝܘܢܐ ܕܟܐ ܓܪܘܣ ܥܡ ܚܛ̈ܐ. ܙܝܘܢ̈ܐ ܠܐ ܦܝܫܝ ܦܪܝܫܐ ܡܢ ܚܛ̈ܐ ܐܠܐ ܒܝܘܡܐ ܕܚܨܕܐ. ܗܕܟܐ ܐܢܝ ܢܣܒܝ ܒܐܦ̈ܐ ܟܐ ܦܝܫܝ ܚܒܝܛܐ ܓܘ ܥܠܡܐ ܥܡ ܡܗܘܡܢ̈ܐ ܗܠ ܝܘܡܐ ܕܕܝܘܢ ܕܒܝܗ ܡܪܝܐ ܒܬ ܓܠܐ ܫܘܠܐ ܛܫܝܐ ܕܒܢܝ̈ܢܫܐ. ܪ̈ܗܘܡܝܐ 2 ܓܪܓܐ ܕ16. ܝܗܘܕܐ ܫܠܝܚܐ ܡܕܡܘܝܐ ܝܠܗ ܐܢܝ ܦܪ̈ܨܘܦܐ ܒܥܝܒ̈ܐ ܕܠܐ ܡܛܪܐ، ܒܐܝܠܢ̈ܐ ܕܬܫܝܪܝ ܕܠܐ محصول. ܝܗܘܕܐ 12. ܓܘ ܕܐܗܐ ܙܒܢܐ، ܡܘܚܒ̈ܝ، ܠܐ ܦܝܫܝ ܦܪܝܫܐ ܛܒ̈ܐ ܡܢ ܒܝܫ̈ܐ. ܣܒܒ ܐܢܝ ܢܣܒܝ ܐܦ̈ܐ ܟܐ ܥܒܕܝ ܟܠ ܡܢܕܝ ܨܦܝܝ ܩܐ ܛܫܘܝܐ ܠܒܝܫܘܝܬܝܗܝ. ܟܐ ܨܝܡܝ ܘܨܠܝ، ܟܐ ܡܗܝܪܝ ܠܡܣܟܢ̈ܐ، ܐܝܢܐ ܡܢ ܓܘܝܐ ܝܢܐ ܒܝܫ̈ܐ. ܐܝܟ ܕܐܢܝ ܕܐܠܝܗܝ ܐܡܝܪܗ ܡܪܢ: ܐܚܬܘܢ ܝܬܘܢ ܐܢܝ ܕܡܟܫܛܝ ܓܢܝܗܝ ܩܡ ܒܢܝ̈ܢܫܐ، ܐܝܢܐ ܐܠܗܐ ܟܐ ܝܕܥ ܠܒܘ̈ܬܘܟܘܢ، ܕܡܢܕܝ ܕܝܠܗ ܪܡܐ ܓܘ ܒܢܝ̈ܢܫܐ ܩܡ ܐܠܗܐ ܓܘܢܓܙܐ ܝܠܗ. ܠܘܩܐ 16 ܓܪܓܐ ܕ15. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܣܒܒ ܕܐܗܐ ܠܐ ܗܘܝܬܘܢ ܒܕܝܢܐ ܡܢܕܝ ܡܩܕܡ ܙܒܢܐ، ܗܠ ܕܐܬܐ ܡܪܝܐ ܕܒܬ ܒܗܪܢ ܡܢܕܝܢ̈ܐ ܛܫܝ̈ܐ ܕܚܘܝܐ، ܘܒܬ ܓܠܐ ܚܘܫܒ̈ܐ ܕܠܒܘ̈ܬܐ، ܘܗܝܓܗ ܒܬ ܗܘܐ ܚܩܪܐ ܠܟܠ ܐܢܫܐ ܡܢ ܐܠܗܐ. 1 ܩܘܪ̈ܢܬܝܐ 4 ܓܪܓܐ ܕ5. ܐܢ ܦܝܫܐ ܝܗܒܠܬܐ ܐܠܢ ܝܕܥܬܐ ܕܚܘܫܒ̈ܐ ܕܠܒܐ، ܒܬ ܒܗܬܚ ܘܒܬ ܒܥܓܒܚ ܒܐܢܝ ܕܟܐ ܚܫܒܚ ܠܗܘܢ ܐܝܟ ܡܠܐܟ̈ܐ ܕܡܪܝܐ، ܟܐ ܡܛܫܝ ܠܒܝܫܘܝܬܝܗܝ ܒܡܟܪܙܬܐ ܒܫܡܐ ܕܡܪܝܐ. ܠܐ ܝܠܗ ܟܠ ܕܐܡܪ ܐܠܝ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܒܬ ܚܙܚ ܠܫܪܪܐ ܓܘ ܡܠܟܘܬܐ ܕܫܡܝܐ. ܐܝ ܕܒܬ ܥܒܪܝ ܠܬܡܐ، ܐܢܝ ܕܠܐ ܡܘܚܙܐ ܠܗܘܢ ܠܓܢܝܗܝ ܕܟܝ̈ܐ ܝܢܐ، ܐܝܢܐ ܡܘܫܬܐ ܠܗܘܢ ܟܣܐ ܕܡܝܐ ܩܪܝܪܐ ܠܬܠܡܝ̈ܕܐ ܕܡܫܝܚܐ، ܘܚܝܐ ܠܗܘܢ ܚܝ̈ܐ ܕܗܝܡܢܘܬܐ ܟܕ ܒܣܦܪܐ ܠܪ̈ܚܡܐ ܕܡܪܝܐ ܐܠܗܐ. ܕܐܟܝ ܕܐܝܠܢܐ ܟܐ ܝܗܒܐ ܘܡܚܙܝܐ ܠܛܥܘܢܝܬ̈ܐ ܘܠܛܪ̈ܦܐ ܒܚܕܐ ܓܗܐ، ܗܕܟܐ ܒܗܘ ܝܘܡܐ ܒܬ ܦܝܫܝ ܓܠܝܐ ܟܠܝܗܝ ܥܒܕ̈ܐ ܕܒܪܢܫܐ، ܐܢ ܛܒ̈ܐ ܝܢ ܒܝܫ̈ܐ. ܦܘܠܚܢܗ ܐܝܟ ܛܥܘܢܬܐ، ܘܗܡܙܡܝܬܗ ܐܝܟ ܛܪܦܐ ܕܐܝܠܢܐ. ܒܐܡܪܐ ܝܠܗ ܐܘܢܓܠܣܛܐ: ܐܝܢܐ ܠܝܬ ܡܢܕܝ ܟܘܣܝܐ ܕܠܐ ܦܐܫ ܓܠܝܐ، ܘܠܐ ܛܘܫܝܐ ܕܠܐ ܦܐܫ ܝܕܝܥܐ. ܣܒܒ ܟܠ ܕܒܚܘܝܐ ܐܡܝܪܘܟܘܢ، ܒܗܪܐ ܒܬ ܦܐܫ ܫܡܝܥܐ. ܘܡܢܕܝ ܕܒܟܘܚܝܬ̈ܐ ܒܢܬܐ ܦܘܬܦܬ ܠܘܟܘܢ، ܥܠ ܓܪ̈ܘܬܐ ܒܬ ܦܐܫ ܡܘܟܪܙܐ. ܠܘܩܐ 12، ܓܪܓܐ 2 ܠ3. ܪܒܐ ܟܐ ܡܬܚܡܢܝ ܠܡܛܝܐ ܠܢܝܫܐ، ܐܦܢ ܕܗܘܝܐ ܒܐܘܪ̈ܚܬܐ ܒܝܫ̈ܐ. ܟܐ ܚܫܒܝ ܕܐܘܦ ܚܕ ܠܐ ܚܙܐ ܠܗܘܢ ܘܠܐ ܒܬ ܝܕܥ. ܐܝܢܐ ܠܐ ܡܨܝ ܕܟܣܝ ܠܗܘܢ ܡܢ ܡܪܐ ܕܫܡܝܐ ܘܐܪܥܐ، ܘܒܬ ܢܟܦܝ ܐܝܡܢ ܕܦܝܫܝ ܓܠܝܐ ܩܡ ܥܝܢܬ̈ܝܗܝ. ܘܒܬ ܬܡܡ ܥܠܝܗܝ ܚܒܪܐ ܕܟܬܒܐ ܕܒܐܡܪܐ ܝܠܗ: ܟܠܝܗܝ ܦܬܘ̈ܬܐ ܟܐ ܫܚܠܦܝ ܪܢ. ܝܘܐܝܠ 2، ܓܪܓܐ ܕ6. ܟܡܐ ܡܢ ܒܝܫܘܝܬ̈ܐ ܦܝܫܐ ܝܢܐ ܡܛܘܫܝܐ، ܟܡܐ ܡܢ ܚܛܝܬ̈ܐ ܦܝܫܐ ܝܢܐ ܡܟܘܣܝܐ، ܟܡܐ ܡܢ ܚܝܘ̈ܐ ܐܝܬ ܕܗܝܟ ܚܕ ܠܐ ܝܕܥ ܠܗܘܢ، ܟܡܐ ܡܢ ܒܢܝ̈ܢܫܐ ܐܝܬ ܕܠܒܝܫܐ ܝܢܐ ܠܒܫܬܐ ܕܕܟܝܘܬܐ ܕܒܝܗ ܟܐ ܡܟܣܝ ܠܚܛܝܬ̈ܝܗܝ، ܘܟܐ ܐܟܠܝ ܚܡ ܥܠ ܕܐܗܐ ܠܒܫܬܝܗܝ، ܗܠ ܗܘ ܝܘܡܐ ܕܡܪܝܐ ܒܬ ܩܛܥ ܠܐܗܐ ܠܒܫܬܐ، ܘܒܬ ܦܝܫܝ ܓܠܝܐ ܟܠܗ ܓܢܗ̈ܐ ܘܚܛܝܬ̈ܐ. ܘܒܬ ܦܝܫܝ ܝܕܝܥܐ ܕܪܒܐ ܡܢܝܗܝ ܝܗܘܘ ܙܢܝ̈ܐ ܘܚܛܝ̈ܐ ܘܓܢܒ̈ܐ ܘܗܡܙܡܢ̈ܐ ܕܠܐ ܫܪܪܐ، ܕܪܝܢ̈ܐ ܕܒܘܚܬܢ ܘܫܪܟܐ. ܘܐܢ ܒܪܢܫܐ ܟܐ ܙܕܥ ܕܚܛܝܬ̈ܗ ܠܐ ܦܝܫܝ ܓܠܝܐ ܩܐ ܐܢܫ̈ܐ ܘܝܕܥܢ̈ܗ، ܕܐܟܝ ܐܢ ܦܝܫܝ ܓܠܝܐ ܩܡ ܟܠܗ ܒܪܝܬܐ؟ ܐܝܟ ܕܒܐܡܪܐ ܝܠܗ ܟܬܒܐ ܩܕܝܫܐ: ܫܡܥ ܠܗܘܢ ܡܠܬ̈ܐ ܒܨܘܪܘܬܟ، ܘܡܩܘܚܬܟ ܡܠܝ ܠܗ ܐܪܥܐ ܣܒܒ ܕܓܢܒܪܐ. ܐܪܡܝܐ 46، ܓܪܓܐ 12. ܒܪܢܫܐ ܡܨܐ ܒܟܠ ܐܘܪ̈ܚܬܐ ܡܟܣܐ ܘܡܛܫܐ ܠܓܢܗ̈ܗ ܘܚܛܝܬ̈ܗ. ܐܝܢܐ ܝܐ ܪܒ ܡܨܐ ܕܡܛܫܝ ܠܗܘܢ ܡܩܡ ܡܪܝܐ ܐܠܗܐ؟ ܒܐܡܪܐ ܝܠܗ ܢܒܝܐ: ܣܢܝܢ̈ܘܟ ܒܬ ܠܒܫܝ ܢܟܦܬܐ، ܘܡܫܟܢܐ ܕܒܝܫ̈ܐ ܠܝܬ ܗܘ. ܐܝܘܒ 8، ܓܪܓܐ ܕ22. ܘܡܢܕܪܫ ܒܐܡܪܐ ܝܠܗ: ܠܒܫܝ ܕܪܩܘܒܠܝܝ ܫܪܡܣܪܘܬܐ، ܘܩܛܒܝ ܐܝܟ ܥܒܝܐ ܢܟܦܬܝܗܝ. ܡܙܡܘܪܐ 109، ܓܪܓܐ ܕ29. ܘܒܐܡܪܐ ܝܠܗ ܚܙܩܝܐܝܠ ܢܒܝܐ: ܘܒܬ ܛܥܢܝ ܫܪܡܣܪܘܬܝܗܝ ܘܟܠܝܗܝ ܥܘܠܝܗܝ ܕܥܒܝܕ ܠܗܘܢ ܥܘܠܐ. ܚܙܩܝܐܝܠ 39، ܓܪܓܐ ܕ26. ܪܒܐ ܟܐ ܚܫܒܝ ܐܝܡܢ ܕܡܪܝܐ ܠܐ ܝܠܗ ܡܬܠܘܡܝܗܝ ܒܘܬ ܓܠܛܝܗܝ ܝܢ ܥܒܕܝܗܝ ܒܝܫ̈ܐ، ܡܪܚܘܡܐ ܝܠܗ ܥܠܝܗܝ. ܐܝܢܐ ܐܪܡܝܐ ܢܒܝܐ ܒܐܡܪܐ ܝܠܗ: ܠܝܒܢܐ ܝܠܗ ܠܒܐ ܡܢ ܟܠ، ܘܪܒܐ ܡܪܝܥܐ ܝܠܗ، ܡܢܝ ܟܐ ܝܕܥ ܠܗ؟ ܐܢܐ ܡܪܝܐ ܨܚܨܝܢܐ ܕܠܒܐ، ܒܚܪܢܐ ܕܟܠܝܬ̈ܐ، ܠܝܗܒܐ ܠܐܢܫܐ ܐܝܟ ܐܘܪ̈ܚܬܗ. ܐܪܡܝܐ 17، ܓܪܓܐ ܕ9 ܠ10. ܐܢܫܐ ܚܛܝܐ ܟܐ ܚܝܐ ܓܘ ܚܫܟܐ، ܘܠܐ ܚܙܐ ܠܗܘܢ ܚܛܝܬ̈ܗ، ܗܠ ܗܘ ܝܘܡܐ ܕܒܝܗ ܡܪܝܐ ܒܬ ܒܪܒܙ ܠܚܫܟܐ، ܘܒܬ ܙܪܩ ܒܗܪܐ ܓܘ ܠܒܐ ܕܚܛܝܐ، ܘܒܬ ܚܙܐ ܠܟܠ ܚܛܝܬ̈ܗ. ܒܐܡܪܐ ܝܠܗ ܫܠܝܚܐ: ܐܠܐ ܟܠ ܐܢܫܐ ܦܘܠܚܢܐ ܕܓܢܗ ܗܘܐ ܨܚܨܘܝܐ، ܘܗܝܓܗ ܠܟܣ ܓܢܗ ܒܢܦܫܗ ܒܬ ܗܘܐ ܠܗ ܫܘܒܗܪܐ، ܘܠܐ ܒܐܚܪܢܐ، ܣܒܒ ܟܠ ܐܢܫܐ ܟܪܬܐ ܕܓܢܗ ܒܬ ܛܥܢ. ܓܠܛܝ̈ܐ 6، ܓܪܓܐ ܕ4 ܠ5. ܘܡܢܕܪܫ ܒܐܡܪܐ ܝܠܗ، ܗܘ ܕܒܬ ܦܪܥ ܠܟܠ ܐܢܫܐ ܐܝܟ ܦܘܠܚܢܗ. ܪ̈ܗܘܡܝܐ 2، ܓܪܓܐ ܕ6. ܐܝܢܐ ܢܒܝܐ ܒܐܡܪܐ ܝܠܗ، ܣܒܒ ܐܢܬ ܟܐ ܦܪܥܬ ܠܐܢܫܐ ܐܝܟ ܦܘܠܚܢܗ. ܡܙܡܘܪܐ ܕ62، ܓܪܓܐ 12. ܘܒܐܡܪܐ ܝܠܗ ܚܟܝܡܐ، ܟܕ ܐܡܪܬ ܗܐ ܠܐ ܝܕܥ ܠܢ ܐܗܐ، ܩܡܘ ܬܦܬܫܢܐ ܕܠܒܘ̈ܬܐ ܗܘ ܠܐ ܦܪܡܐ؟ ܘܢܛܪܢܐ ܕܓܢܘܟ ܗܘ ܠܐ ܝܕܥ؟ ܡܬܠ̈ܐ 24، ܓܪܓܐ 12. ܒܐܡܪܐ ܝܠܗ ܐܪܡܝܐ، ܐܢܐ ܡܪܝܐ ܨܚܨܝܢܐ ܕܠܒܐ، ܒܚܪܢܐ ܕܟܠܝܬ̈ܐ، ܠܝܗܒܐ ܠܐܢܫܐ ܐܝܟ ܐܘܪ̈ܚܬܗ. ܐܪܡܝܐ 17، ܓܪܓܐ ܕ10. ܘܡܪܢ ܒܐܡܪܐ ܝܠܗ، ܘܒܪܘܢܐ ܕܐܢܫܐ ܒܬ ܐܬܐ ܒܫܘܒܚܐ ܕܒܒܗ ܥܡ ܡܠܐܟ̈ܗ ܩܕܝܫ̈ܐ، ܘܗܝܓܗ ܒܬ ܦܪܥ ܠܟܠ ܚܕ ܐܝܟ ܦܘܠܚܢܗ. ܡܬܝ 16، ܓܪܓܐ ܕ27. ܣܒܒ ܠܟܠ ܦܘܠܚܢܐ ܐܠܗܐ ܒܬ ܡܥܒܪ ܠܕܝܘܢ، ܥܠ ܟܠ ܫܘܠܐ ܛܫܝܐ، ܐܢ ܨܦܝܝ ܘܐܢ ܣܪܝܐ. ܟܡܐ ܝܠܗ ܡܙܕܝܢܐ ܡܘܚܒ̈ܝ ܗܘ ܝܘܡܐ ܕܟܠ ܒܪܢܫܐ ܒܬ ܛܥܢ ܠܝܘܩܪܐ ܕܚܛܝܬܐ ܕܓܢܗ ܘܠܝܬ ܡܢ ܕܗܝܪܗ. ܘܛܘܒܐ ܠܗܘ ܐܢܫܐ ܕܠܝܬ ܠܗ ܗܘ ܝܘܩܪܐ ܒܗܝ ܕܕܚܝܠܐ ܝܠܗ ܥܠ ܬܝܒܘܬܐ ܘܥܒܕܐ ܕܛܒܬܐ ܘܡܪܚܡܢܘܬܐ ܘܗܝܡܢܘܬܐ ܫܪܝܪܬܐ. ܡܪܢ ܝܫܘܥ ܡܫܝܚܐ ܒܥܒܕܢ ܝܠܗ ܗܫܝܪ ܡܢ ܕܘܓܠܐ ܘܒܘܚܬܢ ܘܟܠ ܥܒܕܐ ܘܟܠ ܦܘܠܚܢܐ ܕܝܠܗ ܕܪܩܘܒܠ ܪܙܝܐ ܕܡܪܝܐ. ܒܐܡܪܐ ܝܠܗ، ܗܘܝܡܘܢ ܗܫܝܪ ܡܢ ܚܡܝܪܐ ܕܦܪ̈ܝܫܐ ܕܝܠܗ ܡܣܘ ܘܒܐܦ̈ܐ. ܠܘܩܐ 12 ܓܪܓܐ ܕ1. ܘܒܐܡܪܐ ܝܠܗ ܥܠ ܦܘܡܐ ܕܫܠܝܚܗ، ܠܐ ܗܘܐ ܠܝܒܢܐ ܚܘܒܘܟܘܢ. ܪ̈ܗܘܡܝܐ 12 ܓܪܓܐ ܕ9. ܘܗܕܟܐ ܐܘܦ ܗܝܡܢܘܬܐ ܘܚܘܒܐ ܕܐܚܘܬܐ ܘܡܫܝܚܝܐ ܫܪܝܪܐ ܓܪܓ ܕܫܒܩ ܘܪܦܐ ܘܪܚܩܢ ܡܢ ܟܠ ܕܘܓܠܐ ܘܒܘܚܬܢ. ܠܐ ܦܝܫܚ ܡܘܕܡܝܐ ܠܗܘ ܦܪܝܫܝܐ ܕܥܒܪܗ ܠܗܝܟܠܐ ܕܡܪܝܐ ܠܡܨܠܘܝܐ، ܘܗܪ ܒܗܝ ܥܕܢܐ ܒܕܝܢܐ ܠܐܢܫ̈ܐ ܘܒܕܝܢܐ ܠܗܘ ܕܡܓܟܝ. ܐܠܐ ܐܙܠܚ ܒܐܘܪܚܐ ܕܗܘ ܕܡܓܟܝ ܕܥܒܪܗ ܠܗܝܟܠܐ ܘܐܘܦ ܥܝܢܗ ܠܐ ܡܘܪܡ ܠܗ ܠܫܡܝܐ، ܘܡܚܐ ܠܗ ܓܘ ܨܕܪܗ ܘܐܡܝܪܗ: ܐܠܗܝ، ܡܪܚܡ ܥܠܝ ܐܢܐ ܚܛܝܐ. ܪܒܐ، ܪܒܐ ܟܐ ܡܕܥܝ ܠܗܝܡܢܘܬܝܗܝ ܒܐܘܪܚܐ ܕܟܪܘܙܘܝܬ̈ܐ، ܩܕ ܥܒܕܝ ܟܪ ܥܠ ܠܒܘ̈ܬܐ ܕܡܗܘܡܢ̈ܐ، ܘܒܡܩܘܚܝܬ̈ܐ ܒܫܡܐ ܕܡܫܝܚܐ، ܘܐܢܝ ܟܠܝܗܝ ܟܐ ܦܠܛܝ ܡܢ ܣܦܘ̈ܬܐ، ܣܒܒ ܠܒܝܗܝ ܒܠܝܓܐ ܝܠܗ ܒܚܘܫܒܐ ܕܓܢܗ. ܒܘܬ ܕܐܢܝ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܠܐ ܗܘܐ ܕܫܠܚܢܐ ܥܘܪܝܢ، ܠܐ ܗܘܐ ܕܫܠܚܢܐ ܥܘܪܝܢ ܘܡܟܠܢܐ ܐܝܟ ܝܘܡܐ ܕܦܝܫܠܗ. ܗܘܫܥ 2 ܓܪܓܐ 3. ܡܘܚܒ̈ܝ، ܪܒܐ ܡܢ ܡܟܪܙܢ̈ܐ ܒܝܘܡܐ ܕܕܝܘܢ ܒܬ ܦܝܫܝ ܓܠܝܐ ܟܠܗ ܥܒܕ̈ܐ، ܘܩܐ ܕܐܢܝ ܒܐܡܪܐ ܝܠܗ ܡܪܢ: ܘܟܠܝܗܝ ܦܘܠܚܢܝܗܝ ܟܐ ܥܒܕܝ ܕܦܝܫܝ ܚܙܝܐ ܠܒܢܝ̈ܢܫܐ، ܣܒܒ ܟܐ ܡܦܬܝ ܬܦܠܝܗܝ ܘܟܐ ܡܪܝܟܝ ܬܟܠܬܐ ܕܡܩܛܘܝܬܝܗܝ. ܘܝ ܐܠܘܟܘܢ ܣܦܪ̈ܐ ܘܦܪ̈ܝܫܐ، ܢܣܒܝ ܒܦ̈ܐ، ܟܐ ܕܒܪܝܬܘܢ ܡܠܟܘܬܐ. ܡܬܝ 23 ܓܪܓܐ ܕ5 ܘܓܪܓܐ ܕ14. ܘܩܡ ܡܕܡܝ ܠܗܘܢ ܒܩܒܪ̈ܘܬܐ ܡܣܘܩܠܐ، ܐܢܝ ܕܒܫܡܐ ܕܝܫܘܥ ܡܫܝܚܐ ܒܥܒܕܐ ܝܢܐ ܬܓܪܘܬܐ ܘܒܓܚܟܐ ܝܢܐ ܒܐܢܫ̈ܐ ܦܫܝܛ̈ܐ، ܘܓܘ ܚܝܘܬܝܗܝ ܥܠܡܝܢܝܬܐ ܠܐ ܡܘܢܬܝ ܠܗܘܢ، ܥܒܝܪܗܘܢ ܘܦܠܚ ܠܗܘܢ ܒܫܡܐ ܕܡܪܝܐ ܩܐ ܢܝܫܝܗܝ ܘܝܘܬܪܢܝܗܝ ܦܪܨܘܦܝܐ، ܗܘܐ ܠܗܘܢ ܛܘܦܣܐ ܕܥܒܕ̈ܐ ܒܝܫ̈ܐ. ܟܕ ܠܐ ܒܝܕܥܝܐ ܕܡܙܝܘܕܐ ܝܢܐ ܕܝܘܢ ܥܠ ܓܢܬܝܗܝ ܘܥܠ ܓܢܬܐ ܕܐܢܝ ܕܡܚܛܘܝܐ ܝܢܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܒܦܘܡܝܗܝ ܟܐ ܒܪܟܝ ܘܒܓܘܝܗܝ ܟܐ ܠܝܛܝ. ܡܙܡܘܪܐ ܕ62 ܓܪܓܐ ܕ4. ܘܟܐ ܐܡܪܝ: ܡܪܝܐ ܠܐ ܝܠܗ ܒܚܙܝܢ، ܣܒܒ ܫܒܝܩ ܠܗ ܠܐܪܥܐ. ܚܙܩܝܐܝܠ 8 ܓܪܓܐ 12. ܘܐܠܝܗܝ ܒܐܡܪܐ ܝܠܗ ܡܪܢ: ܚܠܘܨܘܢ ܠܥܒܪܐ ܒܬܪܥܐ ܥܝܩܐ، ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܪܒܐ ܒܬ ܒܥܝ ܠܥܒܪܐ ܘܠܐ ܡܨܝ. ܡܢ ܣܥܬ ܕܩܐܡ ܡܪܐ ܕܒܝܬܐ ܘܕܒܪ ܬܪܥܐ ܘܫܪܝܬܘܢ ܠܟܠܝܐ ܠܒܕܪ ܘܬܩܬܘܩܐ ܒܬܪܥܐ، ܘܠܐܡܪܐ: ܡܪܢ ܦܬܘܚ ܠܢ، ܘܗܘ ܒܬ ܓܘܒ ܘܒܬ ܐܡܪ: ܠܐ ܝܕܥܢܘܟܘܢ. ܠܘܩܐ 13 ܓܪܓܐ ܕ24 ܠ27. ܘܪܒܐ ܒܬ ܐܡܪܝ ܐܠܝ ܒܗܘ ܝܘܡܐ: ܡܪܝ، ܡܪܝ، ܒܫܡܘܟ ܠܐ ܢܘܒܝ ܠܢ؟ ܘܒܫܡܘܟ ܕܝܘ̈ܐ ܦܘܠܛ ܠܢ؟ ܘܒܫܡܘܟ ܚܝܠܐ ܪܒܐ ܥܒܕ ܠܢ؟ ܗܝܓܗ ܒܬ ܡܘܕܢ ܐܠܝܗܝ: ܗܝܟ ܠܐ ܝܕܥ ܠܝ ܐܠܘܟܘܢ، ܪܚܘܩܘܢ ܐܚܬܘܢ ܡܢܝ، ܦܠܚ̈ܐ ܕܥܘܠܐ. ܡܬܝ 7:22 ܠܓܪܓܐ ܕ23. ܟܬܒܐ ܩܕܝܫܐ ܡܠܘܦܢ ܝܠܗ ܡܘܚܒ̈ܝ، ܕܠܐ ܗܘܚ ܐܝܟ ܢܣܒܝ ܒܦ̈ܐ. ܓܘ ܨܘܡܢ ܘܨܠܘܬܢ ܘܒܥܒܕܢ، ܩܕ ܦܝܫܚ ܚܙܝܐ، ܐܠܐ ܒܛܫܘܐ ܩܕ ܡܪܝܐ ܦܪܥ ܠܢ ܒܐܫܟܪܐ. ܣܒܒ ܕܝܘܢ ܐܚܪܝܬܐ ܝܠܗ ܥܠ ܚܘܫܒܐ ܕܠܒܐ، ܠܐ ܥܠ ܗܡܙܡܝܬܐ ܕܦܘܡܐ. ܗܕܟܐ ܒܢܝ̈ ܝܣܪܝܠ ܟܐ ܣܓܕܝ ܗܘܘ ܠܡܪܝܐ، ܐܝܢܐ ܐܠܗܐ ܠܐ ܩܘܒܠܐ ܠܗ ܣܓܕܬܝܗܝ، ܘܟܡܠܗ ܠܢܬܝܬܗ ܠܫܡܥܐ ܨܠܘܬܝܗܝ ܘܐܡܝܪܗ: ܩܘܪܒܢܗ ܐܗܐ ܛܝܦܐ ܒܦܘܡܐ ܘܠܒܗ ܡܘܪܚܩ ܠܗ ܡܢܝ. ܐܫܥܝܐ 29 ܓܪܓܐ ܕ13. ܘܒܐܡܪܐ ܝܠܗ ܢܒܝܐ: ܘܟܐ ܐܬܝ ܠܟܣܠܘܟ ܐܝܟ ܐܬܝܬܐ ܕܛܝܦܐ، ܘܟܐ ܝܬܒܝ ܩܡܘܟ ܐܝܟ ܛܝܦܝ، ܘܫܡܥܝ ܚܒܪܘܟ، ܐܝܢܐ ܠܐ ܥܒܕܝ. ܣܒܒ ܡܚܒܝܬܐ ܒܦܘܡܝܗܝ ܐܢܝ ܟܐ ܥܒܕܝ، ܒܬܪ ܦܝܕܝܗܝ ܠܒܝܗܝ ܟܐ ܐܙܠ. ܚܙܩܝܐܝܠ 33 ܓܪܓܐ ܕ31. ܟܬܒܐ ܩܕܝܫܐ ܡܕܘܥܢ ܝܠܗ ܡܘܚܒ̈ܝ، ܕܡܪܝܐ ܐܝܬܠܗ ܥܝܢܬ̈ܐ ܐܝܟ ܠܗܒܐ ܕܢܘܪܐ. ܕܢܝܐܝܠ 10 ܓܪܓܐ ܕ6. ܘܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܠܝܬ ܒܪܝܬܐ ܕܛܫܝܐ ܡܢ ܩܡܗ، ܐܠܐ ܟܠ ܡܢܕܝ ܫܘܠܚܝܐ ܝܠܗ ܘܓܠܝܐ ܩܡ ܥܝܢ̈ܗ ܕܐܠܗ ܒܝܗܒܐ ܝܘܚ ܓܘܘܒ. ܥܒܪ̈ܝܐ 4، ܓܪܓܐ ܕ13. ܚܘܬܡܐ، ܡܘܚܒ̈ܝ، ܗܘ ܕܡܘܕܐ ܐܚܟܝ ܒܦܘܡܐ، ܠܝܬ ܠܗ ܦܘܪܩܢܐ، ܐܢ ܠܐ ܗܘܝܐ ܡܢ ܠܒܐ، ܣܒܒ ܬܡܐ ܟܐ ܥܡܪ ܡܪܝܐ ܐܠܗܐ. ܘܡܪܝܐ ܟܐ ܥܡܪ ܥܡ ܛܝܦܗ، ܘܐܢܝ ܟܐ ܗܘܝ ܐܠܗ ܛܝܦܐ، ܒܐܡܪܐ ܝܠܗ ܡܠܟܐ ܕܘܝܕ، ܣܒܒ ܗܘ ܟܐ ܝܕܥ ܠܚܘܫܒ̈ܐ ܕܠܒܐ. ܡܙܡܘܪܐ ܕ44، ܓܪܓܐ ܕ21. ܒܣ ܡܘܚܒ̈ܝ، ܗܘܝ ܡܗܘܡܢܐ ܘܕܟܝܐ ܒܠܒܘܟ، ܕܠܐ ܦܝܫܐ ܐܡܝܪܬܐ ܐܠܘܟ: ܗܐ ܐܢܐ ܥܠܘܟ، ܒܐܡܪܐ ܝܠܗ ܡܪܝܐ ܨܒܐܘܬ، ܒܬ ܓܠܢ ܫܦܘܠܠܘܟ ܥܠ ܦܬܘܟ، ܘܒܬ ܡܚܙܢ ܠܡܠܬ̈ܐ ܫܘܠܚܝܘܬܘܟ. ܐܝܢ ܘܐܡܝܢ.